ນັ່ງໂດຍອາກາດອັນສະຫງົບເນາະ ເພື່ອອຳນາດຂອງພະສູດ ພະປະລິດ ອຳນາດພຸດທະຄຸນ ພະທຳມະຄຸນ ພະສັງຄະຄຸນ ທີ່ພະເຈົ້າພະສົງເພິ່ນສາທະຍາຍນະ ທີ່ເພິ່ນມາຕັ້ງຂຽນຜະລິດນີ້ນະ ມັນຈະໄດ້ເຂົ້າໄປສະຖິດສະຖຽນຢູ່ໃນຂະໝ່ອມຈອມຫົວ ໃນເນື້ອໃນຕົວຂອງເຮົານີ້. ອັນນີ້ຂໍເມດຕາກັບສັດທາຍາດໂຍມທີ່ຮູ້ກັນເນາະ ທີ່ຮູ້ກັນ ຄືຕັ້ງຈິດຕັ້ງໃຈໃຫ້ມັນດີ. ອັນນີ້ມັນເປັນການປະກາດສຳຄັນທີ່ສຸດ. ແຕ່ວ່າຄົນໃດທີ່ບໍ່ໄດ້ມານັ້ນນະ ກໍຄືຂຽນ ເພາະເພິ່ນມີໃບຢູ່ແລ້ວ ຄືສາມາດມາຮັບໄດ້ທີ່ວັດນີ້. ທາງຄະນະກຳມະການເພິ່ນຈະໄດ້ຈັດຕຽມໄວ້ ຂຽນຊື່ ວັນ ເດືອນ ປີເກີດ ຕາມນັ້ນ ຕາມທີ່ຕາມຊອບນັ້ນ. ບໍ່ໄດ້ແກ່ດຽວແຮງຈຳບໍ່ໄດ້ ອີ່ແມ່ຈຳບໍ່ໄດ້ ມັນເກີດວັນທີຫຍັງ ໂອ້ ຍັງບໍ່ຮູ້ ກໍຂໍເພື່ອໄດ້ຊື່ກັບນາມສະກຸນກໍຍັງດີເນາະ. ໝົດລະ ບໍ່ມີຈະຂຽນຫຍັງໃສ່ຫຼອກ ກໍໃສ່ຊື່ກັບນາມສະກຸນແລ້ວເຂົ້າໃຈ. ເອົາໃສ່ແລ້ວກໍເອົາມາໃສ່ໃນພາຊະນະ ເວລາເອົາມາຂຽນເອົາໄວ້ບ້ານພຸ້ນບໍ່ມີປະໂຫຍດນະ. ຂຽນແລ້ວຕ້ອງເອົາມາສົ່ງເລີຍ ເອົາມາສົ່ງແລ້ວກໍເອົາມາໃສ່ໃນພາຊະນະທີ່ເຂົາຕຽມໄວ້.